ଚୁଡା ମରିଗଲା ରଙ୍କା ମାରିଛ।
किसी को
क्या कर रहे हो तुम? Thank you.
दुनिया समस्त पक्ष मरी मरी मो स्त्री स्त्री मैंने सवित्री व्रत कर सत्यवान को बचे था मो स्त्री छोट मैंने समस्त बड़ मान को मुड़िया मार आज्ञा मो बापा को मारिली मो माँ को मारिली आज्ञा मो स्त्री मो बापा को मारा मो माँ को भाई दादा समस्त मारा मो स्त्री मत मुंडिया मारे मो स्त्री जदि सवित्री व्रत कर मत बचे जम ठार फेर आनी मो स्त्री मत मुंडिया मारिकी मुझे मो स्त्री को मुंडिया मारि मो स्त्री को मुंडिया मारि मो स्त्री कहला स्वामी तमें मर ना गया।
ମଲା ସମୟରେ ଆମେ ଗୋଟେ ଜିନିଷ ସାଙ୍ଗରେ ନେଇଥିଲୁ ଆଜ୍ଞା ଧନ ସମ୍ପତ୍ତି ଘର ବାଡି ଗାଡି କିଛି ନୁହଁ ଆଜ୍ଞା ଆଜ୍ଞା ମଲା ସମୟରେ ଗୋଟେ ଜିନିଷ ସାଙ୍ଗରେ ନେଇଥିଲୁ ଖଟ ଖଟ ଆଜ୍ଞା ଗୋଟେ ମଣିଷ ଆଜ୍ଞା ମରିଗଲା ତାକୁ ଆଜ୍ଞା ଗୋଟେ ଖଟ ସହିତ ଆଜ୍ଞା ବୋହିକି ନେବେ ଆଜ୍ଞା ଖଟ ବୋହିକି ନେବେ ଆଜ୍ଞା ଯେତେବେଳେ ଆଜ୍ଞା ମଶାଣୀରେ ଆଜ୍ଞା ଶବକେ ଜଳେଇ ଦେବେ ଆଜ୍ଞା ଲୋକମାନେ ଘରକେ ଫେରିଲା ସମୟରେ ଆଜ୍ଞା କାଁ କରୁଛନ୍ ଖଟ ଡାକିବେ ଆଜ୍ଞା ଉପରେ ଶୋଇଦେବେ ଆଜ୍ଞା ମଣିଷ ତ ଜଳିକି ଜଳିକି ଉପରକୁ ଗଲା ଆଜ୍ଞା ଖଟଟା ବି ତା ସହିତ ଜଳିକି ଉପରକୁ ପଳାଲା ହଁ ଆରେ ଖଟରେ ବି ଜୀବନ ଅଛି ଯାହାର ଘର ତାକୁ ଯଦି ପୁରୁଣା ଖଟରେ ଥିବା ଯଦି ବସି ବୁସା ଦେବ ଅଦଲେ ହେଇଦେବ ଖଟରେ ରଡବା ଦେଖ ଆଜ୍ଞା ପୁରୁଣା ଖଟ ହରିନାମକୁ ଜପ କଲେ ଯାଇକି ଆମକୁ ମୁକ୍ତି ମିଳିବ।